ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܝܘܢ ܘܠܘܕܝܐ ܣܪܓܝܣ. ܐܕܝܘܡ ܓܘ ܡܕܝܢܬܐ ܕܬܗܪܢ ܝܘܚ، ܓܘ ܐܬܪܐ ܕܐܝܪܢ، ܓܘ ܒܝܬܐ ܕܡܝܩܪܬܐ ܒܝܘܠܐ ܣܪܓܝܣ ܕܚܘܣܪܘܐ. ܐܗܐ ܡܝܩܪܬܐ ܟܠ ܚܕ ܡܢܘܟܘܢ ܒܝܕܥܝܐ ܝܬܘܢ، ܝܠܗ ܙܡܪܬܐ ܘܐܘܡܢܬܐ ܕܐܘܡܬܐ ܐܬܘܪܝܬܐ. ܐܝܬܠܗ ܪܒܐ ܙܡܪܝܬ̈ܐ، ܪܒܐ ܗܡܙܡܝܬ̈ܐ ܫܦܝܪ̈ܐ ܥܒܝܕܐ ܝܘܚ ܡܢܗ ܗܠ ܐܕܝܐ. ܕܪܚ ܫܠܡܐ ܐܠܗ، ܩܕܡܐܝܬ ܓܢܗ ܡܕܥܝܐ ܠܗ ܡܢܝ ܝܠܗ ܒܝܘܠܐ. ܫܠܡܐ ܠܟܝ ܡܝܩܪܬܐ ܒܝܘܠܐ. ܫܠܡܐ ܡܢܝ ܝܠܗ ܩܡ ܟܠ ܩܬܘܟܘܢ ܡܝܩܪܐ ܘܠܘܕܝܐ، ܓܗܐ ܐܚܪܬܐ ܩܕ ܒܚܙܝܘܟܘܢ ܝܘܢ ܪܒܐ ܒܚܕܝܐ ܝܘܢ. ܘܩܐ ܟܠ ܒܢܝ̈ ܐܘܡܬܝ، ܩܐ ܟܠ ܐܝܟܐ ܕܝܕܥܢܝ ܩܕ ܚܙܝ ܠܢ، ܫܠܡܐ ܐܝܩܪܝ ܡܡܛܘܝܢ ܩܬܝܗܝ. ܪܒܐ ܒܚܕܝܐ ܝܘܢ ܩܕ ܡܢܕܪܫ ܕܐ ܬܝܒܬܐ ܝܘܢ ܠܐܟܐ ܗܡܙܡܢ ܡܢܗ. ܕܐܟܝ ܐܡܝܪܘܟ، ܐܢܐ ܙܐ ܒܝܘܠܐ ܣܪܓܝܣ ܝܘܢ، ܠܐ ܝܠܗ ܪܒܐ فرق ܥܒܕܐ ܡܢܘܟ ܣܪܓܝܣ ܝܢ ܣܪܓܝܣ. ܚܘܣܪܘܕܝ ܒܢܝ̈ ܣܠܡܣ ܝܘܢ. ܐܝܬܐ ܗܘܝܬܐ ܕܓܘ ܣܠܡܣ، ܟܘܢ ܐܢܝ ܡܢܕܝܢ̈ܐ ܪܒܐ ܬܢܝܬܐ ܝܘܢ، ܪܒܐ ܓܗ̈ܐ، ܪܒܐ ܟܪܝܬܐ ܒܬܢܝܢ ܗܘܝܬܐ ܕܣܠܡܣ ܝܘܢ. ܐܝܬܠܝ ܩܘܒܠܛܝܒܘܬܐ ܩܐ ܒܢܝ̈ ܐܘܡܬܝ، ܦܘܠܚܢܝ ܪܒܐ ܠܒܝ ܒܛܠܒܐ ܝܠܗ ܩܕ ܗܘܐ ܪܒܐ ܡܢܬܝܢܐ، ܐܦܢ ܩܕ ܪܒܐ ܙܥܘܪܐ ܝܠܗ، ܚܕ ܡܢܕܝ ܪܒܐ ܓܘܪܐ ܠܐ ܝܘܢ ܥܒܕܐ، ܐܝܢܐ ܠܒܝ ܒܛܠܒܐ ܝܠܗ ܩܕ ܒܠܟܐ ܕܙܥܘܪܘܬܐ ܐܬܝܐ ܓܪܘܣܐ ܪܒܐ ܓܘܪܐ ܗܘܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܡܝܩܪܬܐ ܒܝܘܠܐ، ܫܢܬܐ ܕܥܒܪ ܗܘܡܙܡ ܠܢ ܥܡܘܟܘܢ، ܐܡܝܪܘܟܘܢ ܩܕ ܡܪܝܘܙܐ ܝܬܘܢ ܚܕ ܙܘܠ ܩܠܐ، ܝܢ ܬܢܚ CD، ܚܕ ܙܡܪܬܐ ܥܬܝܩܬܐ. ܐܝܢܐ ܪܒܐ ܠܐ ܗܘܡܙܡ ܠܢ ܒܘܬ ܕܝܗ، ܐܚܬܘܢ ܙܐ ܚܕ ܦܘܫܩܐ ܠܐ ܝܗܒܠܘܟܘܢ، ܝܢ ܠܐ ܝܬܘܢ ܗܘܐ ܒܝܕܥܝܐ، ܝܢ ܠܐ ܝܬܘܢ ܗܘܐ ܒܥܝܐ ܗܡܙܘܡܝܬܘܢ ܗܘܐ ܒܘܬ ܕܝܗ. ܐܕܝܘܡ ܗܩܝܡܘܢ ܐܗܐ ܦܘܠܚܢܘܟܘܢ ܐܘܡܢܝܐ، ܐܝܟܐ ܡܛܐ ܠܗ، ܡܘܕܝ ܥܒܝܕܐ ܝܬܘܢ، ܗܠ ܐܕܝܘܡ ܝܘܡܐ ܩܕ ܡܢܘܟܘܢ ܗܡܙܘܡܐ ܝܘܚ. ܗܡܢ ܐܝܬ ܟܪܝܬܐ ܩܕ ܩܬܘܟܘܢ ܐܢܐ ܗܘܡܙܡ ܠܝ ܗܝ ܥܕܢܬܐ، ܓܢܢ ܕܐ ܡܪܝܙܢ ܠܝ ܕܐ CD، ܠܝܬ ܗܘܐ ܠܢ ܗܝܡܢܘܬܐ ܩܕ ܦܪܩ ܗܘܐ. ܓܪܓ ܒܘܫ ܓܠܕܐ ܦܪܩ ܗܘܐ. ܐܝܢܐ ܥܠܬܐ ܕܦܫܡܬܐ ܗܘܐ ܚܕܟܡܐ ܩܛܪ̈ܐ ܐܬܐ ܠܗܘܢ، ܘܩܛܪܐ ܒܘܫ ܓܘܪܐ ܒܠܟܐ ܕܗܘܐ ܕܐܩܢܘܡܝܐ، ܠܐ ܝܘܚ ܗܘܐ ܒܫܘܪܐ ܡܡܛܚ ܗܘܐ ܠܗ ܠܚܕ ܐܝܬܘܬܐ. ܐܝܬܐ ܒܕܐܝܐ ܐܚܢܢ ܪܒܐ ܟܠܫ ܠܢ ܩܕ ܐܗܐ CD ܒܗܝܪܬܐ ܕܪܒܐ ܕܘܣܬܢ ܫܪܝܪ̈ܐ، ܚܕ ܡܢܝܗܝ ܙܐ ܡܝܩܪܐ ܗܘܪܡܙ ܝܠܗ، ܚܕ ܬܝܒܐ ܝܠܗ ܘܫܪܟܐ ܐܢܫ̈ܐ ܐܚܪ̈ܢܐ، ܗܘܝܪܘܢ ܩܕ ܒܘܫܪܢ ܐܗܐ CD ܡܡܛܚ ܠܗ ܠܝܕܥܬܐ ܕܒܢܝ̈ ܐܘܡܬܢ. ܐܗܐ ܙܐ ܦܪܝܩܐ ܝܠܗ ܒܚܝܠܐ ܕܡܫܝܚܐ، ܦܝܫܐ ܝܠܗ ܩܕ ܡܛܐ ܓܘ ܕܐܢܝ، ܝܥܢܝ ܓܘ ܕܗܝ ܥܕܢܐ ܕedit ܝܠܗ، ܝܥܢܝ ܐܚܢܢ، ܟܘܢ ܐܗܐ CD ܠܐ ܝܠܗ ܐܚܟܝ ܩܠܐ، ܒܠܟܐ ܐܝܬܠܗ ܕܐ ܡܢܕܝ تصوير ܕܐ ܐܝܬܠܗ، ܡܚܙܝܬܐ ܕܐ ܐܝܬܠܗ. ܝܠܗ ܩܕ ܒܗܝܒܝ ܝܘܢ ܩܕ ܐܗܐ ܦܐܫ ܚܕ ܕܟܪܐ، ܐܗܐ CD، CD ܕܚܝܘܬܐ ܕܫܡܝܪܢ، ܡܠܟܬܐ ܫܡܝܪܢ، ܥܡ ܡܠܟܢܝ ܢܘܙܝܠܐ. ܗܪ ܓܘ ܕܗܝ ܩܣܡܬ ܩܕ ܚܘܒܐ ܝܠܗ، ܝܥܢܝ ܗܪ ܐܗܐ ܙܡܪܬܐ ܒܠܟܐ ܕܪܒܐ ܕܐ ܡܢ ܒܢܝ̈ ܐܘܡܬܝ ܩܕ ܚܕܟܡܐ ܫܢ̈ܐ ܥܠܠ ܝܢܐ ܗܘܝ ܫܡܝܥܐ ܡܢ ܐܒܗ̈ܬܐ. ܐܚܢܢ ܡܘܝܘܚ ܡܪܝܘܙܐ ܝܘܚ ܒܚܕ ܫܘܦܪܐ ܣܩܠܐ ܚܕܬܐ ܩܐ ܕܝܗ ܝܘܚ، ܒܗܝܒܝ ܝܘܢ ܩܕ ܪܕܝܬܘܢ ܠܗ، ܟܠܢܬܘܟܘܢ ܒܢܝ̈ ܐܘܡܬܝ ܪܕܝܬܘܢ ܠܗ، ܒܦܝܫܐ ܕܟܪܐ ܩܐ ܕܐܢܝ ܐܬܝܢ̈ܐ. ܡܝܩܪܬܐ ܒܝܘܠܐ، ܐܡܝܪܘܟܘܢ ܩܕ ܐܗܐ CD، ܐܗܐ ܙܘܠ ܩܠܐ، ܙܘܠ ܚܙܘܐ ܝܠܗ، ܐܝܟ ܬܢܚ، ܐܡܝܪܘܟܘܢ ܩܕ ܚܝܘܬܐ ܕܫܡܝܪܢ ܡܠܟܬܐ ܝܠܗ. ܐܗܐ ܐܝܟܐ ܦܝܠܡܐ ܓܪܝܫܐ ܝܬܘܢ؟ ܝܥܢܝ ܐܚܟܝ ܗܘܝܐ ܝܠܗ ܓܘ ܣܬܘܕܝܘ، ܒܫܟܠ ܡܚܙܘܝܐ ܝܬܘܢ، ܝܢ ܡܘܕܝ ܡܢܕܝܢ̈ܐ ܩܘܪܩܙܐ ܝܬܘܢ ܓܘ ܕܐܗܐ CD؟ ܐܗܐ ܦܝܠܡܐ ܩܕ ܬܢܚ ܠܗ ܦܝܫܐ ܝܠܗ ܡܘܪܝܙܐ ܒܡܝܩܪܐ ܗܢܝܒܠ ܝܘܣܦ، ܚܕ ܒܪܘܢܐ ܪܒܐ ܐܘܡܢܝܐ ܘܪܒܐ ܡܪܐ ܩܪܝܬܐ، ܟܟܪ ܚܝܠܢܐ ܓܘ ܡܘܣܝܩܝ. ܐܗܐ ܡܓܕ ܪܒܐ ܙܚܡܬ ܓܪܝܫܐ ܝܠܗ، ܗܠܒܬ ܙܚܡܬ ܕܝ ܕܐܗܐ ܕܝܠܗ ܓܪܝܫܐ ܒܘܫ ܪܒܐ ܡܠܚܡܬܐ ܕܡܝܘܙܝܟ ܝܠܗ، ܡܪܝܙܬܐ ܕܡܝܘܙܝܟ ܩܕ ܥܒܕܝ ܠܗ ܥܒܝܕܐ، ܐܝܢܐ ܐܚܢܢ ܟܠ ܫܘܠܐ ܣܘܦܝܚ ܗܘܐ ܩܬܗ. ܐܗܐ ܙܐ، ܟܘܢ ܐܗܐ ܐܓܪ ܕܐܟܝ ܕܝܬܘܢ ܒܝܕܥܝܐ، ܐܗܐ ܚܕ ܩܨܬ ܝܠܗ، ܠܐ ܝܠܗ ܚܕ ܕܐܢܐ ܙܡܪܬܐ ܬܢܚ ܠܗ ܗܪ ܗܕܟܐ ܝܬܒܚ ܗܡܙܡܚ ܠܗ ܙܡܪܚ ܠܗ. ܐܗܐ ܚܕ ܩܨܬ ܝܠܗ ܩܕ ܓܪܓ ܗܘܝܐ ܟܬܝܒܬܐ ܩܐ ܕܝܗ ܚܕ سيناريو. ܐܗܐ ܪܒܐ ܟܬܢ ܗܘܐ ܩܕ ܐܚܢܢ ܡܘܝܐ ܠܢ ܗܠ ܐܗܐ ܓܡܥܚ ܗܘܐ ܠܗ ܐܗܐ CD. ܐܝܬܐ ܡܝܩܪܐ ܟܠܫ ܠܗ ܐܠܗ ܝܗܒܐ ܠܗ ܗܠܒܬ ܩܐ ܚܕܟܡܐ ܐܢܫ̈ܐ ܩܕ ܒܠܟܐ ܠܫܢܐ ܕܝܢ ܕܐ ܠܐ ܝܗܘܐ ܒܝܕܥܝܐ، ܐܝܢܐ ܡܘܪܝܙܐ ܠܗܘܢ ܗܡ ܒܐܚܢܢ ܦܝܠܐ ܝܘܚ ܓܘ ܕܐܗܐ CD ܡܚܕܬ ܗܘܚ ܡܘܝܕܠܐ ܗܡ ܚܕ مقدار animation ܝܠܗ. ܒܕܐܗܐ ܓܘܪܐ ܐܚܢܢ ܐܗܐ ܦܝܠܡܐ ܓܘܡܘ ܝܘܚ، ܒܗܝܒܝ ܝܘܚ ܕܦܠܛ ܗܘܝܐ ܪܒܐ ܨܦܝܝ. ܡܝܩܪܬܐ ܒܝܘܠܝܬ، ܐܚܬܘܢ ܗܘܡܙܡ ܠܘܟܘܢ ܒܘܬ ܕܐܗܐ CD ܩܕ ܡܝܩܪܐ ܗܢܝܒܠ ܘܐܚܪ̈ܢܐ ܚܒܪ̈ܘܬܐ ܘܡܘܕܟܪܘܟܘܢ ܠܐܟܐ ܫܡܐ ܕܡܝܩܪܐ ܫܡܫܐ ܣܝܪܘܣ ܗܘܪܡܙܝ. ܡܢ ܒܬܪ ܕܐܗܐ ܬܦܩܬܐ ܒܬ ܗܡܙܡܚ ܥܡ ܕܐܘܢ ܙܐ. ܡܝܩܪܬܐ ܒܝܘܠܝܬ، ܐܗܐ CD ܐܝܡܢ ܕܐܬܐ ܠܗ ܠܐܝܬܘܬܐ، ܝܥܢܝ ܟܠܗ ܚܕ ܒܨܘܪܘܬܐ ܕܐܝܬܢ ܓܘܗ ܙܪܙ ܠܗܘܢ. ܐܗܐ CD ܒܬ ܙܒܢܝܬܘܢ ܠܗ، ܐܗܐ CD ܒܬ ܦܠܝܬܘܢ ܠܗ ܩܐ ܐܢܫ̈ܐ، ܡܘ ܒܬ ܥܒܕܝܬܘܢ ܒܝܗ؟ ܐܗܐ CD ܦܝܫܐ ܝܠܗ ܡܘܪܝܙܐ ܒܣܝܥܬܐ ܕܫܡܝܪܡ، ܣܝܥܬܐ ܣܦܪܝܬܐ ܕܫܡܝܪܡ، ܝܥܢܝ ܙܘܙ̈ܐ ܕܐܗܐ تقابل ܥܒܝܕܐ ܝܠܗ، ܩܘܒܠܘܢ ܩܕ ܐܗܐ CD ܡܐܟ ܚܕ ܣܝܥܬܐ ܣܦܪܝܬܐ ܒܝܬܐ ܝܠܗ ܦܘܠܚܢܐ ܗܘܝ ܠܗ ܩܐ ܒܢܝ̈ ܐܘܡܬܐ. ܐܝܬܐ ܐܗܐ CD ܡܘ ܝܘܢܐ ܡܘܪܝܙܐ ܝܢܐ ܐܢܝ ܡܘܬܒܐ ܝܢܐ ܙܘܙ̈ܐ. ܐܚܢܢ ܗܠܒܬ ܟܐ ܒܢܝ̈ ܐܘܡܬܝ ܒܝܕܥܝܐ ܝܢܐ، ܐܝ ܥܕܢܐ ܕܚܕ ܣܝܥܬܐ ܫܪܘܝܐ ܝܢܐ ܦܘܠܚܢܐ، ܘܐܗܐ ܣܝܥܬܐ ܕܐ ܡܐܟ ܟܠ ܣܝܥܬܘܬ̈ܐ ܝܢ ܡܐܟ ܟܠ ܕܘܟܢ̈ܐ ܕܦܘܠܚܢܐ ܕܕܘܢܝܐ ܬܢܚ ܠܗ ܝܢ ܕܚܕܟܡܐ ܓܒ̈ܐ ܬܢܚ ܠܗ، ܚܕܟܡܐ ܣܝܥܬܐ ܡܣܟܢܬܐ ܝܠܗ. ܒܕܐܗܐ ܝܠܗ ܐܚܢܢ ܪܒܐ، ܝܥܢܝ ܪܒܐ ܒܗܝܒܝ ܝܘܚ ܩܕ ܒܢܝ̈ ܐܘܡܬܢ ܡܨܐ ܩܐ ܕܝܢ ܐܗܐ CD ܦܐܫ ܙܒܝܢܐ ܘܦܐܫ ܡܘܕܝܪܐ ܐܢ ܙܘܙ̈ܐ ܡܨܚ ܠܐ ܝܘܚ ܒܥܝܐ ܩܕ ܝܥܢܝ ܪܒܐ ܒܝܗ ܗܘܚ ܒܩܢܝܐ ܠܡܕܐ ܡܘܕܝ، ܐܡܐ ܙܘܙ̈ܐ ܡܕܥܪܝ ܩܕ ܐܚܢܢ ܡܨܚ ܦܘܠܚܢܐ ܐܚܪܢܐ ܗܘܐ ܠܢ. ܐܢ ܠܐ، ܗܝܟ ܚܕ ܦܘܠܚܢܐ ܐܚܪܢܐ ܠܐ ܗܘܐ ܠܢ. ܟܘܢ ܐܢ ܐܢܝ ܙܘܙ̈ܐ ܡܨܚ ܡܕܝܪܚ ܠܗ، ܐܝܬܠܢ ܬܚܡܢܬܐ ܩܐ ܚܕ CD ܐܚܪܬܐ، ܩܕ ܐܘܢ ܕܐ ܟܠ ܙܡܪ̈ܝܬܐ ܕܦܘܠܟܠܘܪ ܕܟܠ ܟܠܒܐ ܕܠܐ ܡܨܢܬܝ ܝܢ ܟܠ ܚܕܟܡܐ ܙܡܪ̈ܝܬܐ ܕܦܘܠܟܠܘܪ ܣܘܪܝܝܐ، ܐܢܝ ܡܢܕܪܫ ܒܬܝܒܪܬܐ ܕܡܝܩܪܐ ܗܢܝܒܠ ܝܘܣܦ، ܩܕ ܚܕ ܐܘܡܢܐ ܝܠܗ ܡܓܕ ܐܡܪܢ ܒܢܝ̈ ܐܘܡܬܢ، ܚܕܟܡܐ ܡܚܕܝܘ ܐܬܝܢܐ ܡܚܕܝܘ، ܟܘܢ ܐܗܐ ܗܠܐ ܪܒܐ ܓܝܠܐ ܝܠܗ، ܐܝܬܠܗ ܚܕ، ܡܘܓܒ ܬܢܝ ܠܗ ܕܥܬܝܕ ܪܒܐ ܚܝܠܢܬܐ ܒܝܕܥܝܐ ܓܘ ܡܘܣܝܩܝ ܩܕ ܐܕܝܐ ܕܐ ܫܡܗ ܟܠ ܓܘ ܐܝܪܢ، حتی ܓܘ ܐܬܪ̈ܘܬܐ ܐܚܪ̈ܢܐ ܙܐ ܦܪܣܐ ܝܠܗ ܩܕ ܐܡܪܝ. ܐܢܐ ܪܒܐ ܒܚܕܝܐ ܝܘܢ ܩܡ ܟܠ ܩܕ ܐܢܝ ܫܘܠܢ̈ܐ ܫܦܝܪ̈ܐ ܕܐܘܡܬܝ ܦܝܫܐ ܝܢܐ ܒܐܝܕܐ ܕܚܕ ܒܢܝ̈ ܐܘܡܬܝ ܡܪܝܘܙܐ ܩܕ ܚܕ ܚܝܠܐ ܓܘܗ ܒܬ ܗܘܝ ܠܗ، ܚܕ ܡܘܣܝܩܝ ܒܚܕܐ ܓܢܗ ܟܐ ܬܢܝ ܐܢܫ̈ܐ ܠܐ ܥܠܕܚ ܠܗ، ܫܦܝܪܐ ܩܠܐ ܩܬܗ ܝܗܒܚ، ܫܦܝܪܐ ܡܘܣܝܩܝ ܩܬܗ ܗܘܐ، ܫܦܝܪܐ ܚܒܪ̈ܢܐ ܩܬܗ ܗܘܐ. ܐܚܢܢ ܕܗܠ ܕܗܝ ܕܘܟܐ ܡܓܪܒܢ ܐܢܐ ܙܐ ܩܕ ܡܨܢ ܐܗܐ ܚܘܒܐ ܡܚܙܝܢ ܓܘ ܩܐ ܒܢܝ̈ ܐܘܡܬܝ، ܦܐܫ ܕܟܪܐ ܩܬܗ ܐܢܝ ܙܡܪ̈ܝܬܐ ܦܘܠܟܠܘܪ. ܐܝܢܐ ܐܝ ܙܐ ܡܢܕܪܫ ܕܐܟܝ ܐܡܪܝ، ܐܝ ܥܕܢܬܐ ܝܠܗ ܐܚܢܢ ܐܝܕܢ ܗܘܝܐ ܦܬܝܚܬܐ، ܐܦܢ ܩܕ ܠܐ ܩܐ ܓܢܢ ܙܘܙ̈ܐ ܒܫܩܠܚ، ܠܐ ܗܢܝܒܠ ܝܘܣܦ ܩܐ ܓܢܗ ܙܘܙ̈ܐ ܒܫܩܠܐ ܝܠܗ، ܒܠܟܐ ܐܗܐ ܚܘܒܐ ܕܐܘܡܬܢ ܝܠܗ ܩܐ ܕܝܢ ܡܒܘܕܝ، ܩܕ ܡܨܚ ܐܗܐ ܦܘܠܚܢܐ ܗܘܝ ܠܢ. ܡܝܩܪܬܐ ܒܝܘܠܝܬ، ܕܘܙ ܐܡܪܝܬܘܢ، ܟܠ ܚܕ ܐܢܫܐ ܕܦܠܚ ܩܐ ܐܘܡܬܗ ܠܐ ܝܠܗ ܐܚܟܝ ܙܘܙ̈ܐ ܩܢܐ. ܐܘܦ ܐܚܢܢ ܡܚܕܝܘܟܘܢ ܓܘ ܕܐܗܐ ܕܦܐ ܕܓܢܐ ܐܬܘܪܝܐ، ܒܐܬܝܐ ܝܘܚ ܒܬܦܩܚ ܒܝܘܟܘܢ، ܒܐܚܪ̈ܢܐ ܒܢܝ̈ ܐܘܡܬܢ، ܓܘ ܐܬܪ̈ܘܬܐ ܦܪ̈ܝܫܐ، ܚܘܒܐ ܐܘܡܬܢܝܐ ܬܢܐ، ܚܘܒܐ ܕܣܘܪܝܘܬܐ، ܚܘܒܐ ܕܐܬܘܪܝܘܬܐ، ܚܘܒܐ ܕܟܠ ܡܢܕܝ ܕܚܫܒܢܚ ܥܠܘܗ. ܡܒܘܕܝ ܝܠܗ ܐܬܚ ܗܡܙܡܚ، ܩܪܒܢܚ ܠܐܘܕܠܐ ܬܚܡܢܝܬ̈ܐ ܘܚܘܫܒ̈ܐ ܕܟܠ ܚܕ ܒܪܢܫܐ، ܩܪܒܢܚ ܠܗܘܢ ܚܕ ܠܕܗܘ ܐܚܪܢܐ. ܐܚܬܘܢ ܗܘܡܙܡ ܠܘܟܘܢ ܒܘܬ ܣܝܥܬܐ ܕܡܪ̈ܬܐ ܕܫܡܝܪܡ. ܪܒܐ ܒܬ ܚܕܚ ܗܘܐ ܩܕ ܥܡ ܝܩܪܬܐ ܕܟܬܘܪ ܫܡܝܪܡ ܕܘܝܕ ܦܘܪܝܢ ܗܡܙܡܚ ܗܘܐ ܒܘܬ ܡܓܠܬܐ ܕܫܡܝܪܡ ܩܕ ܟܠ ܬܠܬܐ ܝܪ̈ܚܐ ܚܕܐ ܓܗܐ ܦܠܛܐ ܝܠܗ، ܘܦܠܓܘ ܒܠܫܢܐ ܐܬܘܪܝܐ ܘܦܠܓܘ ܒܠܫܢܐ ܦܪܣܝܐ. ܐܝܢܐ ܒܥܠܬܐ ܕܦܫܡܬܐ، ܟܬܘܢܝܬ̈ܐ ܕܗܘܐ ܠܗܘܢ ܓܘ ܕܐܗܐ ܡܬܚܐ ܕܐܢܐ ܠܐܟܐ ܓܘ ܬܗܪܢ ܝܘܢ ܗܘܐ ܘܓܘ ܐܘܪܡܝ ܚܫ ܠܝ ܪܒܐ ܡܬܘܬ̈ܐ، ܠܐ ܗܘܐ ܠܗ ܬܦܩܚ ܗܘܐ ܒܝܗ، ܦܪܨܘܦܐܝܬ ܗܡܙܡܚ ܗܘܐ. ܚܘܒܢ ܘܐܝܩܪܢ ܩܐ ܡܝܩܪܬܐ ܕܟܬܘܪ ܫܡܝܪܡ ܘܩܬܘܟܘܢ ܟܠܗ ܩܕ ܝܬܘܢ ܗܕܡ̈ܐ ܕܐܗܐ ܣܝܥܬܐ، ܡܪܝܘܙܐ ܝܬܘܢ ܐܢܝ CD، ܡܪܝܘܙܐ ܝܬܘܢ ܐܢܝ ܡܓܠܝܬ̈ܐ، ܘܦܠܘܝܐ ܝܬܘܢ، ܒܝܗܒܐ ܝܬܘܢ ܚܕ ܗܝܒܝ، ܘܚܡܘܝܐ ܝܬܘܢ ܗܘ ܕܟܪܐ ܘܫܡܢ ܘܠܫܢܢ ܩܐ ܒܢܝ̈ ܐܘܡܬܢ ܕܒܚܝܐ ܝܢܐ ܠܐܟܐ ܓܘ ܐܬܪܐ ܕܐܝܪܢ، ܘܐܢܝ ܕܦܠܝܛܐ ܘܒܘܪܒܙܐ ܝܢܐ ܓܘ ܟܠܗ ܕܘܢܝܐ. ܡܝܩܪܬܐ ܒܝܘܠܝܬ، ܕܐܟܝ ܟܐ ܡܨܝ ܐܢܫ̈ܐ ܐܢܝ CD ܐܝܡܢ ܕܙܪܙ ܠܗܘܢ، ܐܢ ܟܠ ܡܢܕܝ ܕܘܙ ܗܘܐ ܠܗ، ܕܐܟܝ ܟܐ ܡܨܝ ܙܒܢܝ ܠܗܘܢ، ܕܐܟܝ ܟܐ ܡܨܝ ܡܛܝ ܥܠܝܗܝ؟ ܒܡܘܕܝ ܐܘܪܚܐ؟ ܐܕܝܐ ܕܐܟܝ ܕܝܬܘܢ ܓܢܘܟܘܢ ܒܝܕܥܝܐ، ܕܘܢܝܐ ܦܪܝܣܬܐ ܝܠܗ ܐܚܪܢܐ، ܕܘܢܝܐ ܠܐ ܝܠܗ ܕܘܢܝܐ ܙܥܘܪܬܐ. ܒܚܫܒܐ ܝܘܢ ܒܘܫ ܪܒܐ ܐܚܢܢ بطريقة ܕinternet ܐܗܐ ܒܬ ܦܐܫ ܙܘܒܢܐ. ܐܝܬܐ ܝܢ ܒܠܟܐ ܕܚܕܟܡܐ ܒܢܝ̈ ܐܘܡܬܢ ܓܪܒܚ ܡܐܟ ܬܠܒܙܝܘܢ̈ܐ، ܩܕ ܡܐܟ ܦܪܣ ܩܠܐ ܕܐܝܬܠܢ، ܡܐܟ ܦܪܣ ܚܙܘܐ ܩܕ ܐܝܬܠܢ، ܙܒܢܝ ܠܗ ܐܗܐ، ܝܥܢܝ ܚܘܒܐ ܡܚܙܝ ܩܐ ܕܝܢ، ܝܥܢܝ ܐܚܢܢ ܐܡܪܚ ܠܐ ܝܘܚ، ܡܢܙܘܪܢ ܠܐ ܝܠܗ ܩܕ ܐܚܢܢ ܩܢܝܬܐ ܗܘܝ ܠܢ. ܐܝܢܐ ܡܢܕܪܫ ܕܐ ܓܪܓ ܕܒܩܚ ܐܝܕܐ ܐܝܕܐ ܕܐܘܝܕܠܐ، ܚܙܚ ܠܐܝܟܐ ܕܝܢ ܫܘܠܢ ܕܝܢ ܪܦܝܐ ܝܢܐ، ܐܠ ܬܡܐ ܒܘܫ ܚܕܟܐ ܚܝܠܐ ܝܗܒܚ. ܐܝܐ ܝܠܗ ܩܕ ܒܬ ܦܝܫܐ بطريقة ܕinternet، ܘܦܝܫܝ بطريقة ܕܚܕܟܡܐ ܐܢܫ̈ܐ ܒܠܟܐ ܕܡܫܟܚܚ، ܐܡܨܝ ܐܗܐ ܙܒܢܝ ܠܗ ܩܐ ܦܪܣܬܐ ܕܓܘ ܦܪܣ ܩܠܐ، ܦܪܣ ܚܙܝܬܐ. ܒܕܐܗܐ طريقة ܐܚܢܢ ܡܨܚ ܐܗܐ ܙܒܢܚ ܠܗ. ܡܝܩܪܬܐ ܒܝܘܠܬ، ܗܘܝܬ ܒܣܝܡܬܐ ܩܐ ܕܐܢܝ ܡܘܕܥܢܘܝܬ̈ܐ ܓܕܝܡ̈ܐ ܘܓܡܝܪ̈ܐ ܕܝܗܒܐ ܠܘܟܘܢ ܒܘܬ ܕܐܗܐ CD. ܐܚܢܢ ܐܝܟ ܕܐܗܐ ܕܦܐ ܕܓܢܐ ܐܬܘܪܝܐ، address ܕܝܘܟܘܢ، site ܕܝܘܟܘܢ، ܝܢ ܕܐܟܝ ܟܐ ܡܨܝ، ܝܢ ܬܠܝܦܘܢ ܕܝܘܟܘܢ، ܒܬ ܡܬܒܚ ܠܗ ܓܘ ܕܐܗܐ site، ܒܢܝ̈ ܐܘܡܬܢ ܩܕ ܒܚܙܝܐ ܝܢܐ ܓܘ ܟܠ ܕܘܢܝܐ، ܐܢ ܗܘܝ ܠܗܘܢ ܚܘܒܐ ܘܗܡܘܢܐ ܝܘܚ ܕܐܝܬܠܗܘܢ ܐܢܝ CD ܕܝܘܟܘܢ ܙܒܢܝ ܠܗܘܢ ܒܟܠ ܐܘܪܚܐ ܕܗܘܝܐ ܗܘܝܬܐ. ܒܬ ܚܕܚ ܩܕ ܗܝܪܬܐ ܗܘܝܐ ܩܬܘܟܘܢ، ܕܐܟܝ ܕܐܡܝܪܘܟܘܢ ܐܚܬܘܢ ܠܐ ܝܠܗ ܢܝܫܘܟܘܢ ܩܢܝܬܐ ܕܙܘܙܐ ܙܘܙܢܐܝܬ، ܚܝܘܬܘܟܘܢ ܡܥܒܘܪܝܬܘܢ ܠܗ ܒܕܐܗܐ CD. ܐܚܟܝ ܢܝܫܐ ܝܠܗ ܐܢ ܚܕ ܙܘܙܐ ܕܫܩܠ ܠܘܟܘܢ، ܡܛܝܠܗ ܠܐܝܕܘܟܘܢ، ܒܕܗܘ ܙܘܙܐ ܦܠܚܝܬܘܢ ܥܠ ܚܕ ܡܢܕܝ ܐܚܪܢܐ ܒܘܫ ܫܦܝܪܐ ܩܕ ܓܘ ܕܥܬܝܕ ܒܬ ܗܘܐ. ܐܚܢܢ ܐܘܡܬܢ ܡܠܝܬܐ ܝܠܗ ܡܢ ܕܟܪܐ ܬܫܥܝܬܢܝܐ، ܐܘܡܬܢܝܐ ܘܡܪܕܘܬܢܝܐ. ܗܪ ܡܓܕ ܐܚܢܢ ܕܐ ܬܚܡܢܬܢ ܐܗܐ ܝܠܗ، ܘܐܕܝܘܡ ܕܐ ܕܘܟܐ ܕܟܬܘܪ ܫܡܝܪܢ، ܡܕܒܪܢܬܐ ܕܣܝܥܬܐ ܡܪܬܐ ܕܫܡܝܪܢ، ܕܘܟܐ ܣܦܝܩܬܐ ܝܠܗ، ܥܠܬܐ ܕܦܫܡܬܐ ܝܠܗ ܚܕܟܐ، ܐܝܬ ܗܘܐ ܠܗ ܡܪܥܐ ܕܐܩܠܝ، ܩܕ ܕܟܬܘܪ ܐܡܝܪܐ ܗܘܐ ܩܬܘܗ ܓܪܓ ܡܢܝܚܐ، ܛܠܒ ܠܗ ܚܕ ܚܛܪ ܡܢܘܟܘܢ ܩܕ ܠܐ ܒܝܫܪܐ ܕܝܗ ܗܘܝܐ ܗܘܐ ܠܐܟܐ، ܕܘܟܐ ܣܦܝܩܬܐ ܝܠܗ. ܘܡܓܕ ܐܢܐ ܒܥܝܢ ܛܥܢܢ ܡܢܬܐ ܡܢ ܐܢ ܗܕܡ̈ܐ ܐܚܪ̈ܢܐ ܕܫܡܝܪܢ، ܚܕ ܣܝܥܬܐ ܝܠܗ ܪܒܐ ܚܠܝܬܐ، ܡܠܝܬܐ ܡܢ ܚܘܒܐ، ܡܠܝܬܐ ܡܢ ܫܪܝܪܘܬܐ، ܒܠܟܐ ܕܙܥܘܪܬܐ ܝܠܗ، ܒܠܟܐ ܕܠܝܬ ܠܗ ܪܒܐ ܡܢܕܝ، ܐܡܐ ܦܘܠܚܢܢܗ ܪܒܐ ܓܘܪܐ. ܡܓܕ ܐܗܐ ܩܐ ܕܝܝ، ܟܘܢ ܐܢܐ ܒܚܙܝܐ ܝܘܢ ܦܘܠܚܢܢܗ، ܡܓܠܬܐ ܡܪܫܐ ܝܠܗ ܕܘܟܢ̈ܐ ܐܚܪ̈ܢܐ، ܗܘܝ ܪܒܐ ܒܣܝܡ̈ܐ ܐܢܫ̈ܐ ܙܐ ܩܕ ܪܒܐ ܡܢܗ ܩܒܘܠܐ ܝܢܐ ܪܒܐ ܒܚܘܕܝܘܬܐ ܘܡܢܗ ܪܘܝܘܬܪܢܐ ܒܫܩܠܐ ܝܢܐ ܘܕܟܪܐ ܒܕܟܪܐ ܝܢܐ ܓܘܗ. ܐܢܐ ܪܒܐ ܒܚܕܝܐ ܝܘܢ، ܝܥܢܝ ܐܝܬ ܠܝ ܗܝܒܝ ܝܘܢ ܩܕ ܐܠܗܐ ܗܘܐ ܗܝܪܢܐ ܩܐ ܕܐܢܝ ܕܝܠܗ ܪܒܐ ܙܚܡܬ ܒܓܪܫܐ ܩܐ ܕܐܗܐ ܡܓܠܬܐ ܘܩܐ ܕܐܗܐ ܣܝܥܬܐ ܩܕ ܐܡܨܐ ܫܘܠܢ̈ܐ ܣܦܪܝܐ ܥܒܕܐ. ܕܡܓܕ ܗܕܟܐ ܝܠܗ ܓܘ ܕܐܗܐ ܡܢܝܢܐ ܒܨܘܪܐ ܕܐܝܬܠܢ ܐܚܢܢ ܓܘ ܐܬܪܐ ܕܐܝܪܢ، ܓܘ ܡܕܝܢܬܐ ܕܬܗܪܢ، ܒܚܕ ܡܢܝܢܐ ܙܥܘܪܐ ܒܚܙܝܐ ܝܘܚ ܦܠܛܐ ܝܢܐ ܬܪܝ ܡܓܠܝܬ̈ܐ، ܚܕ ܡܢܝܗܝ ܝܠܗ ܡܓܠܬܐ ܕܫܡܝܪܡ، ܘܗܝ ܐܚܪܬܐ ܝܠܗ ܡܓܠܬܐ ܕܐܠܦ ܘܬܘ ܒܡܕܒܪܢܘܬܐ ܘܡܗܕܝܢܘܬܐ ܕܡܝܩܪܐ ܪܒܝ ܢܝܢܘܣ ܡܩܕܣܢܝܐ، ܩܕ ܐܘܦ ܐܝ ܦܝܫܐ ܝܠܗ ܦܪܝܣܬܐ ܓܘ ܕܘܢܝܐ. ܐܗܐ ܥܠܬܐ ܕܚܕܘܬܐ ܘܫܘܗܪܐ ܝܠܗ ܩܐ ܕܝܢ ܣܘܪ̈ܝܐ ܐܬܘܪ̈ܝܐ ܕܒܚܝܐ ܝܘܚ ܓܘ ܕܐܗܐ ܐܬܪܐ، ܓܘ ܕܐܢܝ ܐܝܟܢܝܘܬ̈ܐ ܠܐ ܪܒܐ ܪܒܐ ܨܦܝܝ ܕܐܩܢܘܡܝܐ، ܐܝܢܐ ܡܢܕܪܫ ܟܒܘ ܒܣܡܐ ܓܢܘܟܘܢ ܩܕ ܐܢܝ ܫܘܠܢ̈ܐ ܫܦܝܪ̈ܐ، ܟܠܗ ܒܚܝܠܐ ܕܙܘܙܢܐܝܬ ܕܓܢܘܟܘܢ ܘܒܚܝܠܐ ܕܗܘܢܐ ܘܕܪܢܢܐ ܘܒܚܝܠܐ ܕܕܒܚܬܐ ܕܥܕܢܐ ܐܢܝ ܫܘܠܢ̈ܐ ܥܒܕܝܬܘܢ. ܐܢܐ ܒܝܕܥܝܐ ܝܘܢ ܩܕ ܕܟܬܘܪ ܫܡܝܪܡ ܘܒܠܝܠܐ ܒܝܘܡܐ ܟܠܘܫܐ ܝܠܗ ܐܢܝ ܒܟܬܒܐ ܝܠܗ ܓܘ computer ܘܫܘܠܢ̈ܐ ܥܒܕܐ ܝܠܗ، ܝܕܥܢ ܕܡܓܕ ܚܕ ܫܘܠܐ ܝܠܗ ܪܒܐ ܥܣܩܐ. ܗܘܝܬܘܢ ܪܒܐ ܒܣܝܡ̈ܐ ܩܕ ܐܗܐ ܫܡܢ، ܠܫܢܢ، ܐܝܬܘܬܢ ܓܘ ܕܐܗܐ ܐܬܪܐ ܚܡܘܝܘܬܘܢ. ܗܡܘܢܐ ܝܘܚ ܗܡܫܐ ܗܕܟܐ ܒܬ ܦܝܫܐ. ܗܘܝܬܘܢ ܪܒܐ ܒܣܝܡ̈ܐ ܐܚܬܘܢ ܩܕ ܐܗܐ ܥܕܢܐ ܩܬܢ ܝܗܒܝܬܘܢ، ܩܕ ܩܐ ܕܝܢ ܒܘܫ ܪܒܐ ܡܕܥܝܬܘܢ ܩܐ ܐܢܫ̈ܐ، ܐܦܢ ܐܚܢܢ ܪܒܐ ܦܘܠܚܢܢ̈ܐ ܠܝܬܠܢ، ܠܐ ܝܘܚ ܓܢܢ ܡܚܫܘܚܐ ܩܕ ܚܕ ܓܘܪܐ ܗܘܚ ܐܡܨܚ ܦܠܚܚ، ܐܝܢܐ ܐܝ ܕܝܠܗ ܡܢ ܓܘ ܐܝܕܢ ܦܠܛܐ، ܚܘܒܢ ܝܠܗ ܩܐ ܒܢܝ̈ ܐܘܡܬܢ، ܗܠ ܕܗܝ ܕܘܟܐ ܕܒܥܝܐ، ܗܠ ܟܠ ܐܢܫܐ ܩܕ ܗܘܐ ܣܢܝܩܐ، ܒܬ ܚܛܪ ܩܕ ܫܡܥ ܚܕ ܚܒܪܐ ܡܢ ܐܘܡܬܢ، ܐܕܝܐ ܒܩܠܢ، ܝܐ ܒܫܥܪܢ، ܝܐ ܒܡܓܠܝܬܢ، ܐܚܢܢ ܒܓܪܒܚ ܩܕ ܚܕ ܡܢܕܝ ܙܥܘܪܐ ܥܒܕܚ ܩܬܗ. ܗܘܝܬܘܢ ܪܒܐ ܒܣܝܡ̈ܐ. ܐܚܬܘܢ ܗܘܝܬܘܢ ܒܣܝܡ̈ܐ، ܐܚܢܢ ܚܕ ܡܢܕܝ ܠܐ ܝܘܚ ܥܒܝܕܐ، ܐܚܬܘܢ ܗܘܡܙܡܝܬܘܢ، ܐܚܬܘܢ ܙܚܡܬ ܓܪܝܫܝܬܘܢ. ܐܕܝܐ ܐܢܫ̈ܐ ܒܬ ܒܩܪܝ ܐܗܐ CD ܡܘܕܝ ܝܠܗ؟ ܗܠܒܬ ܦܘܠܚܢ̈ܢ ܕܐܟܝ ܕܝܢܐ ܒܐܡܪܐ ܫܡܝܪܡ ܗܠ ܐܢܐ ܠܐ ܒܥܝܢ ܒܬܪ شخصية ܕܫܡܝܪܡ ܝܢ ܒܬܪ ܬܢܝܬܐ ܕܫܡܝܪܡ ܗܩܝܢ، ܟܘܢ ܐܝܬܠܢ ܐܢܫ̈ܐ ܝܠܝܦ̈ܐ ܓܘ ܕܪܓܐ ܪܒܐ ܚܝܠܢ̈ܐ ܩܕ ܒܝܕܥܝܐ ܝܢܐ ܡܘܓܪ ܗܩܝ ܠܗ ܗܩܝܬܗ، ܐܝܢܐ ܗܠ ܕܗܝ ܕܘܟܐ ܕܐܚܢܢ ܒܝܕܥܝܐ ܝܘܚ، ܐܝ ܕܠܐ ܗܩܝ ܩܬܢܝ، ܫܡܝܪܡ ܗܘܝܬܐ ܝܠܗ ܚܕ ܐܢܐ ܪܥܝܐ، ܘܐܗܐ ܡܢ ܕܐܗܐ ܪܥܝܐ ܗܘܝܬܗ ܡܛܝܬܐ ܝܠܗ ܠܕܪܓܐ ܕܡܠܟܘܬܐ. ܗܠܐ ܒܕܐܗܐ ܝܠܗ ܐܚܢܢ ܐܗܐ ܩܣܡܬ ܕܚܘܒܗ ܩܕ ܝܠܗ ܡܘܓܪ ܦܝܫܐ ܝܠܗ ܬܦܝܩܬܐ ܝܠܗ ܒܕܐܗܐ ܓܒܢܩܐ ܘܐܗܐ ܓܒܢܩܐ ܡܢܝ ܝܠܗ ܗܘܝܐ. ܗܠܒܬ ܓܘ ܕܐܗܐ CD ܕܐܗܐ ܦܝܫܐ ܡܘܕܟܪܬܐ ܬܘܢܝܬܐ ܩܕ ܪܒܝ ܫܡܥܘܢ، ܡܐܟܐ ܪܒܝ، ܡܐܟܐ، ܡܘ ܝܠܗ ܬܢܝܐ، ܗܩܝܢܐ ܕܝ ܡܫܘܚܬܐ ܬܢܘܝܐ ܝܠܗ ܡܢ دكتور ܫܡܝܪܡ. ܐܢ ܕܘܟܢ̈ܐ ܕܐܝܬܠܗ ܩܕ ܗܠܒܬ ܐܢܐ ܚܕ ܨܘܪܬܐ ܡܢܗ ܒܬ ܙܡܪܢ، ܐܝܬܠܗ ܕܘܟܢ̈ܐ ܩܕ ܐܗܐ ܩܘܪܒܐ ܕ13، 14، 15 دقيقة ܝܠܗ، ܗܠܒܬ ܐܕ ܠܐ ܝܘܢ ܒܝܕܥܝܐ، ܠܐ ܝܠܗ تقريبا، ܚܕ ܡܐܟ ܦܝܠܡܐ ܝܠܗ، ܗܬܐ ܟܡ ܣܢܬܢܝܢ، ܝܘܣܦ ܒܝܬ ܝܘܣܦ ܙܝܓܐ ܡܚܝ ܠܗ ܩܬܢܝ، ܟܘܢ ܐܗܐ ܚܕ شعر ܪܒܐ ܝܪܝܟܬܐ ܝܠܗ، ܪܒܐ ܕܘܟܢ̈ܐ ܒܪܫ ܝܠܗ. ܐܡܝܪܗ ܫܡܝܥܢ ܩܕ ܡܝܩܪܬܐ ܐܬܢ ܐܗܐ ܙܡܪܬܐ ܒܥܝܬ ܙܡܪܬ ܠܗ، ܐܝܢܐ ܐܬܢ ܐܗܐ ܟܪܝܬܐ، ܗܠܒܬ ܠܐ ܝܘܢ ܒܝܕܥܝܐ، ܫܠܡܐ ܐܝܩܪܐ ܩܡ ܟܠ ܒܕܪܢ ܩܐ ܝܘܣܦ ܒܝܬ ܝܘܣܦ ܐܢ ܫܡܥ ܠܗ ܐܗܐ ܡܚܠܝܬܐ ܩܕ ܐܢܐ ܐܝܓܗ ܬܚܪ ܩܕ ܐܢܐ ܓܘ ܣܠܡܐ ܣܝܡ ܗܘܐ ܡܘܕܝ ܠܗ ܗܡܙܡ ܠܗ. ܩܕ ܐܗܐ ܠܐ ܝܠܗ ܗܪ ܒܝܕ ܚܕ ܩܕ ܐܬܢ ܒܙܡܪܐ، ܐܗܐ ܪܒܐ ܝܪܝܟܬܐ ܝܠܗ. ܐܡܝܪܗ ܡܝܩܪܐ ܝܘܣܦ ܐܢܐ ܒܝܕܥܝܐ ܝܘܢ ܪܒܐ، ܐܡܝܪܗ ܐܗܐ ܒܘܫ ܨܦܝܝ ܝܠܗ ܩܕ ܐܚܬܘܢ ܡܨܝܬܘܢ ܒܘܫ ܪܒܐ ܗܡܙܡܝܬܘܢ ܒܣ ܘܙܡܪܝܬܘܢ ܒܣ. ܐܡܝܪܗ ܡܝܩܪܐ ܐܚܢܢ ܗܡܢ ܐܠܗ ܓܘ ܕܐܢܝ 10 دقيقة ܘܕܐ ܦܝܫܐ ܝܘܚ. ܟܘܢ ܩܕ ܐܗܐ ܠܐ ܝܠܗ ܚܕ ܦܝܠܡܐ ܝܠܗ، ܠܐ ܝܠܗ ܚܕ ܐܢܐ ܡܢܕܝ ܩܕ ܐܚܬܘܢ ܒܚܫܒܐ ܝܬܘܢ ܐܢܐ مثلا ܪܒܐ ܗܣܢܐ ܒܓܡܥ. ܐܚܢܢ ܠܐ ܡܨܚ ܓܡܥܚ ܠܗ، ܐܗܐ ܙܐ ܒܬ ܚܛܪ ܕܙܘܙ̈ܐ ܐܘܟܢܘܡܝܬܐ ܩܕ ܝܠܗ ܝܠܗ. ܗܪ ܚܕ ܚܕ ܐܚܢܢ إجازة ܗܠ ܡܘܢ ܐܚܢܢ ܡܢܗ ܗܩܚ، ܪܒܐ ܗܘܢܪ ܥܒܝܕܐ ܝܘܚ. ܐܝ ܠܩܕ ܐܢܐ ܚܕ ܟܪܝܬܐ ܒܙܡܪܢ ܡܢܗ، ܐܡܐ ܒܫܡܥܝܬܘܢ ܠܗ ܒܕܗܘ ܩܠܐ ܡܗܢܝܢܐ ܕܝ ܪܒܝ ܫܡܥܘܢ، ܘܩܠܐ ܫܦܝܪܐ ܕدكتور ܫܡܝܪܡ ܩܐ ܫܥܪܗ ܦܝܫܠܗ ܬܘܢܝܐ، ܐܘܦ ܐܗܐ ܩܠܐ ܠܐ ܨܦܝܝ ܕܝܝ. ܫܡܥܝܬܘܢ ܠܗ ܚܙܚ ܡܘܓܪ ܦܠܛܬܐ ܝܠܗ ܐܗܐ ܒܚܝܠܐ ܕܐܠܗܐ. ܒܚܕ موسيقى ܪܒܐ ܪܒܐ ܫܦܝܪܬܐ ܦܝܫܬܐ ܝܠܗ ܡܚܝܬܐ ܒܩܝܬܪܐ، ܕܝ موسيقى ܕܝ ܐܬܘܪ̈ܝܐ. ܪܒܐ ܨܦܝܝ ܡܝܩܪܬܐ ܒܝܘܠܬ، ܐܕܝܐ ܒܬ ܫܡܥܚ ܠܚܕ ܣܗܡܐ ܙܥܘܪܐ ܩܕ ܐܡܪܘܟܘܢ ܡܢ ܕܐܗܐ ܙܘܠ ܚܙܘܐ ܙܡܪܬܐ ܕܫܡܝܪܡ. ܐܪܒܝ ܒܪܝܐ ܝܗܘܐ ܥܠ ܛܘܪܐ ܡܝܠܐ، ܓܘ ܫܩܠܝ ܡܕܘܓܝ ܒܐ ܚܕܐ ܒܪܬܐ ܐܬܐ ܠܗ. ܠܒܝܫܬܐ ܬܘܪܙܝ ܥܠܘ ܚܪܝܐ ܕܡܝܠܐ، ܡܘܫܪܩ ܠܗ ܒܫܪܩܬܗ ܐܪܒܘ ܓܘܡܝܠܐ. ܠܒܝܫܬܐ ܬܘܪܙܝ ܥܠܘ ܚܪܝܐ ܕܡܝܠܐ، ܡܘܫܪܩ ܠܗ ܒܫܪܩܬܗ ܐܪܒܘ ܓܘܡܝܠܐ. ܫܠܡܐ ܥܠܟ ܪܥܝܐ ܦܝܫܚܐ ܕܓܠܝܐ، ܒܪ ܣܝܕܝ ܡܠܛܘܪܐ ܪܘܠܢ ܨܠܝܐ. ܠܐ ܝܘܢ ܡܘܫܟܚܐ ܣܝܕܐ ܘܒܠܐ ܙܡܝܐ، ܣܢܝܩܐ ܝܘܢ ܡܢ ܝܘܟܘ ܐܦܓܪܝ ܢܝܐ. ܠܐ ܝܘܢ ܡܘܫܟܚܐ ܣܝܕܐ ܘܒܠܐ ܙܡܝܐ، ܣܢܝܩܐ ܝܘܢ ܡܢ ܝܘܟܘ ܐܦܓܪܝ ܢܝܐ. ܗܘܝܬܘܢ ܒܣܝܡ̈ܐ، ܐܢ ܐܚܪܢܐ ܒطريقة CD ܫܡܥܝܬܘܢ ܠܗ ܒܘܫ ܒܣܝܡܬܐ ܒܬ ܗܘܝܐ. ܒܣܝܡ̈ܐ ܪܒܐ. ܡܝܩܪܬܐ ܒܝܘܠܬ، ܕܡܓܕ ܩܠܘܟܘܢ ܪܒܐ ܪܒܐ ܡܗܢܝܢܐ ܝܠܗ، ܘܙܡܪ̈ܝܬܐ ܐܚܪ̈ܢܐ ܕܙܡܝܪܐ ܝܬܘܢ، ܐܝܬܢ CD ܡܢܗ، ܒܢܝ̈ ܐܘܡܬܢ ܓܘ ܣܗܡܐ ܙܘܕܐ ܕܦܪܣ ܚܙܘܐ ܕܐܝܬܠܢ ܓܘ ܕܘܢܝܐ، ܘܦܪܣ ܩܠܐ ܕܐܝܬܠܢ ܫܡܝܥܐ ܝܢܐ ܙܡܪ̈ܝܬܐ ܕܝܘܟܘܢ. ܚܕ ܩܠܐ ܐܝܬܠܘܟܘܢ ܪܒܐ ܒܣܝܡܐ، ܐܚܟܝ ܩܠܐ ܕܓܢܘܟܘܢ ܝܠܗ ܗܘ ܪܡܙܐ ܕܓܢܘܟܘܢ ܐܝܬܠܘܟܘܢ، ܗܘ ܠܥܙܐ ܕܓܢܘܟܘܢ ܐܝܬܠܘܟܘܢ، ܐܝ ܕܡܓܕ ܚܝܐ ܓܢܘܟܘܢ. ܡܝܩܪܬܐ ܒܝܘܠܝܬ، ܐܚܬܘܢ ܣܗܡܐ ܙܘܕܐ ܕܕܘܢܝܐ ܚܕܝܪܐ ܝܬܘܢ، ܪܒܐ ܓܗ̈ܐ ܐܚܬܘܢ ܚܝܫܐ ܝܬܘܢ ܐܬܪܐ ܕܣܘܝܕܢ، ܬܡܐ ܓܘ ܣܘܪܝܘ TV ܗܘܡܙܡܝܬܘܢ، ܩܬܘܟܘܢ ܪܒܐ ܪܒܐ ܨܦܝܝ ܒܝܕܥܝܐ ܝܢܐ. ܚܕ ܡܘܕܥܢܘܬܐ ܗܒܠܝܡܘܢ ܒܘܬ ܡܪܕܘܬܐ، ܒܘܬ ܟܘܠܬܘܪ، ܒܘܬ ܪܙܐ ܪܝܙܐ ܕܝܢ، ܒܘܬ ܙܡܪ̈ܝܬܢ، ܗܘ ܡܢܕܝ ܕܐܝܬܠܘܟܘܢ ܢܣܝܢܐ ܡܢܗ ܩܢܝܐ ܝܬܘܢ، ܚܕ ܡܢܕܝ ܗܡܙܡܝܡܘܢ ܚܙܚ ܬܚܡܢܬܐ ܕܝܘܟܘܢ، ܚܘܫܒܐ ܕܝܘܟܘܢ، ܡܘܕܝ ܝܢܐ ܒܘܬ ܕܐܗܐ ܐܘܡܬܐ ܕܝܢ، ܥܠܠ ܥܘܕܠܐ ܟܠܢܐܝܬ. ܡܓܕ ܐܢܐ ܡܢ ܣܘܪܝܬܐ ܕܓܢܝ، ܡܢ ܕܗܝ ܥܕܢܐ ܩܕ ܝܕܥܬ ܗܘܐ ܓܢܝ ܕܟܝܪܬܐ ܝܘܢ ܩܕ ܐܝܬܠܝ ܚܕ ܩܠܐ. ܟܘܢ ܟܐ ܬܢܝ ܚܕ ܐܢܫܐ ܥܕܢܐ ܕܝܠܗ ܒܙܡܪܐ، ܐܢ ܓܢܗ ܚܘܫܘܬ ܝܠܗ ܡܢ ܩܠܐ ܕܓܢܗ، ܒܠܟܐ ܕܐܢܫ̈ܐ ܐܚܪ̈ܢܐ ܕܐ ܚܘܫܝܬܝ. ܡܕܘܥܐ ܝܠܗ ܩܕ ܐܢܐ ܚܘܫܝܬܝ ܝܠܗ ܡܢ ܩܠܐ ܕܓܢܝ. ܗܪ ܒܕܗܝ ܥܕܢܬܐ ܐܡܪܝ ܒܣ ܟܡ ܣܢܬܝ ܗܬ ܕܐܢܫ̈ܐ ܐܚܪ̈ܢܐ ܕܐ ܡܡܪܥܢ ܒܕܐܗܐ ܩܠܐ. ܐܝܢܐ ܐܝܐ ܒܥܝܢ ܐܢܐ ܩܕ ܐܢ ܫܘܪܐ ܠܝ ܒܙܡܪܐ، ܐܢܐ ܝܡܝ ܕܝܝ ܪܒܐ ܨܦܝܝ ܙܡܪܬܐ ܝܗܘܐ. ܗܠܒܬ ܐܚܪܢܐ ܥܕܢܬܐ ܓܘ ܕܗܝ ܙܡܢܐ ܟܠ ܙܡܪ̈ܝܬܐ ܦܘܠܟܠܘܪ ܝܗܘܐ، ܟܠ ܙܡܪ̈ܝܬܐ ܥܬܝܩ̈ܐ ܝܗܘܐ، ܟܠ ܙܡܪ̈ܝܬܐ ܠܝܬ ܗܘܐ ܡܐܟ ܐܕܝܐ ܟܠ 5 دقيقة ܚܕ ܥܕܢܐ ܙܡܪܬܐ ܡܠܚܡܝ ܗܘܐ، ܝܗܒܝ ܠܗ ܒܐܝܕܐ ܕܐܢܫ̈ܐ. ܥܕܢܬܐ ܚܕ ܙܡܪ̈ܝܬܐ خاص ܒܦܘܡܐ ܠܦܘܡܐ، مثلا ܗܪ ܐܗܐ ܙܡܪܬܐ ܬܢܝ ܡܘܠܐ ܐܢܐ ܫܡܝܥܬ ܗܘܐ ܡܢ ܕܗܝ ܕܘܪܐ، ܐܢܐ ܠܝܬ ܠܝ ܚܕ ܐܢܫܐ ܬܢܐ ܟܬܝܒܐ ܠܝ ܗܘܐ ܠܩܬܝ، ܫܡܝܥܬ ܗܘܐ ܒܝܕܥܝܐ ܝܘܢ ܗܘܐ. ܚܪܬܐ ܕܡܘܝܐ ܠܢ قد ܚܙܚ ܗܘܐ ܥܠ ܟܬܒܬܐ ܡܘܕܝ ܝܠܗ ܡܘܕܝ ܠܐ ܝܠܗ. ܝܢ ܙܡܪ̈ܝܬܐ ܟܠܗ ܥܬܝܩ̈ܐ. ܐܝܬ ܐܢܐ ܒܝܕܥܝܐ ܝܘܢ قد ܪܒܐ ܪܒܐ CD ܐܚܪ̈ܢܐ ܕܐ ܦܝܫܐ ܝܢܐ ܟܬܝܒ̈ܐ، ܝܥܢܝ ܡܪܕܘܬܐ ܕܝܢ ܣܘܪܝܐ ܗܘܝܬ ܠܗ ܚܕ ܡܪܕܘܬܐ ܗܠܒܬ ܪܒܐ ܚܝܠܢܬܐ ܓܘ ܕܗܝ ܐܡܦܪܛܘܪܝܬܐ ܕܝܢ، ܠܐ ܡܨܚ ܬܢܚ قد ܡܘܕܝ ܝܠܗ ܗܘܝܬܐ، ܡܘܕܝ ܓܘ ܩܐ ܡܘܣܝܩܝ ܡܘܕܝ ܝܠܗ ܗܘܝܬܐ، ܟܘܢ ܟܕ ܕܐܟܝ ܕܝܠܗ ܠܘܚ̈ܐ ܦܠܝܛ̈ܐ ܡܘܚܙܝܬܐ ܝܠܗ قد ܐܬܘܪ̈ܝܐ ܐܡܪܐ ܗܝ ܥܕܢܬܐ، ܗܝ ܥܕܢܬܐ ܚܕ ܒܪܬܐ ܟܐ ܒܥܝ ܗܘܐ ܠܗ، ܟܐ ܝܗܒܝ ܗܘܐ ܠܗ، ܟܐ ܝܗܒܝ ܗܘܐ ܠܗ ܕܐܢܝ ܠܘܚ̈ܐ ܟܬܝܒ̈ܐ ܡܘܫܚܬܐ، ܝܗܒܝ ܗܘܐ ܠܗ ܩܐ ܕܝܗ ܡܐ ܚܕ ܙܡܪܬܐ. ܡܕܘܥܐ ܝܠܗ ܩܡ ܟܠ قد ܐܚܢܢ ܠܐ ܝܘܚ ܒܚܫܒܐ ܟܡܐ ܪܘܚܐ ܕܕܐܢܝ ܐܬܘܪ̈ܝܐ ܗܘܝܬ ܠܗ ܚܕ ܪܘܚܐ ܪܒܐ ܚܘܒܢܬܐ ܘܚܕ ܪܘܚܐ ܪܒܐ هنرمند ܗܘܝܬ ܠܗ. ܗܠ ܐܝܬ ܠܗ ܗܘܝܬܐ هنر قد ܒܘܫܪܬ ܠܗ ܓܘ ܟܠ ܕܘܟܢ̈ܐ قد ܐܕܝܐ ܒܚܙܝܐ ܝܘܚ ܕܝܢܐ ܡܚܙܘܝܐ، ܕܝܢܐ ܡܕܘܥܐ ܒܝܢܝ، ܗܘܝܬ ܠܗ ܚܕ ܡܠܬ ܪܒܐ ܡܪܕܢܬܐ ܓܘ ܟܠ ܚܕ ܪܚܬܐ. ܐܝܢܐ ܐܕܝܐ ܐܚܢܢ ܦܝܫܐ ܝܘܚ ܓܘ ܕܐܗܐ ܐܝܟܢܝܘܬܐ قد ܡܘܕܝ ܡܚܙܚ ܩܐ ܡܠܬܢ. ܦܝܫܐ ܝܢܐ ܝܢ ܓܘ ܐܚܢܢ ܓܘ ܟܠ ܚܕ ܡܢܕܝ ܗܘܚ ܗܘܝܐ ܙܒܘܢ، ܐܝܢܐ ܒܚܫܒܢ ܓܘ ܣܦܪܝܘܬܐ ܠܐ ܝܘܚ ܗܘܝܐ ܚܪܒܐ. ܝܥܢܝ ܡܢ ܐܘܢ ܡܘܚܙܝܢ ܓܘ ܕܐܗܐ ܣܦܪܝܘܬܐ، ܓܘ ܕܐܗܐ ܡܢܕܝ. ܐܕܝܐ ܦܝܫܐ ܝܢܐ ܡܢܕܝܢ̈ܐ ܐܚܢܢ ܡܢ ܥܬܝܩ̈ܐ. ܗܠܒܬ ܟܠ ܐܡܦܪܛܘܪܝܬܐ ܕܐܬܘܪ ܠܐ ܝܠܗ ܗܘܝܬܐ ܚܕ ܣܘܪܬܐ ܕܘܟܐ. ܠܐ ܝܠܗ ܗܘܝܬܐ ܚܕ ܕܘܟܐ ܬܢܚ ܠܗ فقط ܚܕ ܡܚܬܝܪܢ. ܚܕ ܕܘܢܝܐ ܗܘܝܬܐ ܝܠܗ ܩܐ ܓܢܗ. ܟܠ ܫܒܛܐ ܙܐ ܩܐ ܓܢܗ ܐܝܬ ܠܗ ܙܡܪ̈ܝܬܐ. ܟܠ ܡܠܬ ܙܐ ܩܐ ܓܢܗ. ܝܥܢܝ ܐܚܢܢ ܓܘ ܕܗܝ ܐܡܦܪܛܘܪܝܬܐ ܕܐܬܘܪ ܗܘܝܢܐ ܒܚܝܐ ܐܢܫ̈ܐ، قد ܟܠ ܚܕ ܒܚܕ ܠܦܙܐ، ܟܠ ܚܕ ܒܚܕ ܬܚܡܢܬܐ ܗܘܝܐ ܝܠܗ. ܐܕܝܐ ܐܢܐ ܓܪܘܒܐ ܝܘܢ ܩܐ ܕܝܝ، ܐܗܐ ܪܒܐ ܡܚܕܝܢܬܐ ܝܠܗ ܩܐ ܕܝܬܘܢ ܡܪܐ ܐܢܐ قد ܚܫܬܐ ܝܢ ܠܬܠܒܝܙܝܘܢ ܒܙܡܪܐ، ܬܡܐ ܕܐܢܐ ܪܒܐ ܩܠ̈ܐ ܩܕ ܝܢܐ ܝܗܒܐ، ܩܠܐ ܕܡܪܘܝܐ ܗܘܝܢܐ. ܐܢܐ ܓܘܪܒܬܢ ܩܕ ܐܢܝ ܩܠ̈ܐ ܙܡܪܢ ܠܗܘܢ، ܐܢܝ ܡܠܘܕܝ ܦܝܫܝ ܙܡܝܪ̈ܐ، ܐܬܝ ܚܙܝ ܟܘܢ ܐܡܪܝ ܩܐ ܕܝܘܟ ܐܬܘܪ ܟܠܗ ܝܠܗ ܡܘܚܬܙܐ ܕܚܕ ܡܢܕܝ ܪܒܐ ܙܥܘܪܬܐ، ܝܢ ܡܢ ܠܒܫܬܐ، ܝܢ ܡܢ ܙܡܪܐ، ܝܢ ܡܢ ܡܠܘܕܝܐ، ܝܢ ܡܢ ܢܘܬܐ ܕܐܢܝ ܗܘܝܢܐ ܦܪ̈ܝܫܐ ܦܪ̈ܝܫܐ. ܐܕܝܐ ܙܐ ܟܠ ܩܐ ܕܝܝ ܝܠܗ ܕܝܘܢ ܠܐܟܐ ܬܝܒܬܐ، ܬܢܝ ܐܢܐ ܐܗܐ ܥܬܝܩܬܐ ܙܡܪܬܐ ܝܠܗ، ܐܢ ܐܬܐ ܠܗ ܩܕ ܥܠ ܗܝܡܢܘܬܐ ܕܝܝ ܩܕ ܥܬܝܩܬܐ ܝܠܗ، ܐܢ ܗܘܝܐ ܟܘܡܐ ܕܗܘܝܐ ܗܘܝܬܐ ܐܢܐ ܒܙܡܪܢܗ، ܩܕ ܗܘܝܐ ܚܕ ܡܐܟ ܕܟܪܐ، ܟܘܢ ܐܢܐ ܡܚܘܒܐ ܝܘܢ ܩܕ ܐܢܝ ܙܡܪ̈ܝܬܐ ܦܘܠܟܠܘܪ ܕܝܢ ܦܝܫܝ ܨܕܪܐ ܠܨܕܪܐ، ܠܐ ܗܘܝ ܬܠܝܩܐ، ܡܢܕܪܫ ܕܐ ܒܚܕܪܐ ܝܘܚ ܒܬܪܗ، ܡܢܕܪܫ ܕܐ ܒܚܕܪܐ ܝܘܚ ܒܬܪܗ، ܩܕ ܡܫܟܚܚ ܠܗ ܠܕܗܝ ܕܘܟܐ. ܟܘܢ ܬܡܐ ܕܪܒܐ ܩܐ ܕܝܝ ܡܚܕܝܢܬܐ ܝܠܗ ܩܐ ܕܝܝ ܐܢܐ، ܚܫ ܠܝ ܠܥܝܪܩ، ܚܕܟܡܐ ܬܚܡܢܝܬ̈ܐ ܐܝܬ ܗܘܐ ܠܝ ܬܡܐ ܫܩܝܠܐ ܠܝ، ܚܫ ܠܝ ܠܝܘܪܘܦ ܚܙܐ ܠܝ ܩܐ ܒܢܝ̈ ܐܘܡܬܝ ܐܚܪ̈ܢܐ، ܚܕ ܓܘܪܐ ܐܚܪܬܐ ܬܚܡܢܬܐ ܩܐ ܕܝܝ ܒܝܠ، ܟܠ ܐܝܫܐ ܕܝܘܢ ܚܫܬܐ، ܚܕ ܓܘܪܐ ܬܚܡܢܬܐ ܡܠܝܬܐ ܡܢ ܚܘܒܐ ܘܡܢ ܚܕܟܡܐ ܡܢ ܚܫܐ. ܗܕܟܐ ܕܠܒܝ ܗܘܝܐ ܝܠܗ ܚܠܝܨܐ ܩܐ ܚܕܟܡܐ ܡܢܕܝܢ̈ܐ ܩܕ مثلا ܐܚܢܢ ܠܐ ܝܕܥܝ ܠܥܘܕܠܐ، ܐܕܝܐ ܒܠܟܐ ܬܢܚ ܠܗ ܕܝܠܗ ܕܘܢܝܐ ܦܪܝܣܬܐ ܒܘܫ ܪܒܐ ܩܘܪܒܐ ܠܬܚܡܢܝܬ̈ܐ ܕܥܘܕܠܐ ܝܘܚ، ܒܘܫ ܪܒܐ ܒܬܦܩܐ ܝܘܚ ܒܥܘܕܠܐ، ܒܗܝܒܝ ܝܘܢ ܚܝܡܐ ܩܕ ܐܚܢܢ ܟܠܢ ܬܚܡܢܝܬ̈ܢ ܪܒܐ ܩܪܒܢܝ ܠܥܘܕܠܐ، ܡܨܚ ܥܘܕܠܐ ܒܥܝܚ ܒܘܫ ܒܚܘܒܐ ܒܐܝܩܪܐ. ܡܝܩܪܬܐ ܒܝܘܠܝܬ، ܐܚܬܘܢ ܐܡܝܪܘܟܘܢ ܩܕ ܚܝܫܐ ܝܬܘܢ ܗܘܐ ܥܝܪܩ، ܬܡܐ ܒܙܡܪܐ ܝܬܘܢ ܗܘܐ. ܐܝܡܢ ܕܐܢܝ ܒܢܝ̈ ܐܘܡܬܢ ܓܡܝܥܐ ܗܘܘ ܬܡܐ ܡܢ ܟܠ ܬܓܡܐ، ܡܢ ܟܠ ܫܒܛܐ ܕܝܗܘܐ، ܐܚܢܢ ܟܠܢ ܐܚܘܢܘ̈ܬܐ ܝܘܚ، ܡܢ ܚܕ ܕܡܐ ܒܣܪܐ ܝܘܚ، ܒܝܠܢ ܠܝܬܢ ܚܕ ܦܘܪܫܘܢܝܐ ܐܚܪܢܐ. ܐܚܬܘܢ ܐܡܝܪܘܟܘܢ ܠܒܘܟܘܢ ܚܠܨ ܠܗ، ܒܘܬ ܡܘܕܝ؟ ܐܢܐ ܠܒܝ ܗܪ ܗܝ دقيقة ܚܠܨ ܠܗ، ܒܘܬ ܚܛܪ ܩܕ ܬܘܚܡܢܝ ܩܐ ܐܬܪܐ ܕܐܒܗ̈ܬܐ ܕܝܝ. ܠܐ ܡܚܙܝܬ، ܓܘ ܚܝܘܬܝ ܠܐ ܡܚܙܝܬ ܗܘܐ، ܐܢܝ ܐܢܫ̈ܐ ܓܗ ܥܕܢܐ ܕܚܙܝܐ ܠܝ، ܡܓܕ ܐܚܬܘܢ ܐܕܝܐ ܒܥܝܬܘܢ ܩܐ ܕܝܝ ܡܦܚܝܬܘܢ ܟܢܐ. ܐܢܐ ܥܕܢܐ ܕܚܙܝܐ ܠܝ ܐܢܝ ܐܢܫ̈ܐ، ܬܘܚܡܢܝ ܥܠ ܕܐܢ تاريخ ܕܥܒܪܬܐ، ܠܐ ܒܘܫ ܪܝ، ܒܠܟܐ ܩܐ ܚܕ دقيقة، ܬܪܝ دقيقة ܠܝ ܓܡܥܢ ܗܘܐ ܠܗ ܡܢ ܒܟܝܐ. ܟܘܢ ܐܢܐ ܗܡ ܟܐ ܡܚܕܝ ܠܝ ܐܗܐ مسألة، ܗܡ ܟܐ ܡܦܫܡ ܠܝ ܕܐܟܝ ܐܡܪܝ ܩܬܘܟܘܢ. ܠܒܝ ܗܕܟ ܚܠܨ ܠܗ ܩܕ ܠܐ ܒܘܫ ܪܝ، ܩܕܠܝ ܕܒܩ ܠܗ، ܐܝܬ ܚܪܬܐ ܐܚܪܢܐ ܙܡܪܢ، ܗܪ ܐܕܝܐ ܙܐ ܐܢܝ إحساس ܐܝܬ ܠܝ ܐܝܡܢ ܩܕ ܒܪܫܐ ܝܘܢ ܐܢܫ̈ܐ ܡܠܬ ܕܓܢܝ، ܓܗܐ ܩܕܡܝܬܐ ܒܬ ܦܩܢ ܒܝܗ، ܒܚܙܝܢ ܩܕ ܐܢܝ ܡܘ ܓܘܪ ܬܠܝܩܐ ܝܘܚ ܟܠ ܚܕ ܚܕ ܕܘܟܐ، ܠܝܬ ܠܢ ܚܕ ܚܒܪܐ ܡܘܝܕܠܐ، ܐܗܐ ܩܐ ܕܝܝ ܗܘܐ ܠܗ، ܗܡ ܒܚܕܝܐ ܝܘܢ ܩܕ ܒܬ ܦܩܢ ܒܝܗ، ܗܡ ܡܚܠܨܢܬܐ ܕܠܒܐ ܗܘܐ ܠܗ. ܡܚܕܬ ܚܕ ܝܡܐ ܩܕ ܗܘܝܐ ܝܠܘ ܬܘܠܩܬܐ. ܗܕܟܐ ܬܚܡܢܬܝ ܗܘܐ ܠܗ. ܒܣܒܪܐ ܝܘܚ ܕܚܕ ܝܘܡܐ ܐܗܐ ܝܡܐ ܟܠܗ ܐܢܝ ܝܠܘ ܒܘܪܒܙܐ ܓܡܠ ܡܢ ܚܕܪ̈ܘܢܐ ܕܥܘܕܠܐ، ܗܘܚ ܚܕ، ܝܗܒܚ ܐܝܕܐ ܒܐܝܕܐ، ܐܝܕܐ ܓܪܫܚ ܡܢ ܐܢܐ ܘܐܢܝܘܬܐ، ܓܡܥܚ ܠܥܘܕܠܐ، ܐܗܐ ܠܫܢܢ، ܐܗܐ ܫܡܢ، ܐܝܬܘܬܢ، ܩܕ ܡܢ ܕܪ̈ܐ ܦܝܫܬܐ ܝܠܗ ܩܬܢ، ܗܪ ܗܕܟܐ ܗܣܢܝ ܘܒܦܫܝܛܘܬܐ ܠܐ ܝܗܒܚ ܠܗ ܡܢ ܐܝܕܐ، ܡܣܒܒ ܐܢ ܐܚܢܢ ܐܗܐ ܠܫܢܐ ܕܐܕܝܘܡ ܐܢܐ ܘܐܢܬ ܘܐܚܢܢ ܘܐܚܬܘܢ ܗܡܙܘܡܐ ܝܘܚ ܡܥܘܕܠܐ، ܐܢ ܠܐ ܗܘܝ ܠܗ، ܟܠ ܠܫܢܐ ܕܕܘܢܝܐ ܝܠܦܚ ܠܗܘܢ ܩܬܢ ܚܕ ܛܥܡܐ، ܚܕ ܫܘܦܪܐ، ܚܕ ܒܘܣܡܐ ܠܝܬ ܠܗܘܢ. ܐܢܐ ܗܝ ܬܝܢ ܩܐ ܕܐܗܐ ܚܒܪܘܟ ܐܡܝܢ، ܘܡܢ ܟܠ ܐܢܐ ܚܒܪ̈ܢܐ ܕܝܘܬ ܒܐܡܪܐ، ܐܢܐ ܒܟܠ ܒܢܝ̈ ܐܘܡܬܝ ܕܝܠܗ ܐܝܟܐ ܕܝܢܐ ܒܚܝܐ، ܪܒܐ ܨܦܝܝ ܝܠܗ ܩܕ ܐܚܢܢ ܠܫܢܐ ܪܒܐ ܡܙܝܕܚ ܠܓܢܢ. ܐܢܐ ܒܘܫ ܐܢܢܩܝܬܐ ܡܢ ܟܠ ܠܫܢܐ ܕܓܢܢ ܝܠܗ. ܠܐ ܢܚܦܚ ܒܝܗ ܐܝܟܐ ܕܒܬܝܒܚ ܓܘ ܕܐܢ ܐܬܪ̈ܘܬܐ ܐܚܪ̈ܢܐ. ܟܘܢ ܐܝܡܢ ܓܢܢ ܐܚܢܢ ܩܐ ܓܢܢ ܠܐ ܣܪܒܚ، ܕܘܢܝܐ ܕܩܐ ܕܝܢ ܠܐ ܣܪܒܐ. ܡܝܩܪܬܐ ܒܝܘܠܝܬ، ܗܡܘܢܐ ܝܘܚ، ܘܐܕ ܡܓܕ ܡܢ ܟܠ ܠܒܝ ܒܐܡܪܐ ܝܘܢ، ܘܐܗܐ CD ܝܢ ܐܗܐ ܦܪܘܫܬܐ ܡܪܘܢܐ ܪܒܐ ܗܡܙܡܢ̈ܐ ܐܚܪ̈ܢܐ، ܒܣܒܪܐ ܝܘܢ ܒܢܝ̈ ܐܘܡܬܢ ܐܢܝ CD ܫܩܠܝ ܠܗܘܢ ܓܘ ܟܠ ܕܘܢܝܐ، ܦܪܣܝ، ܐܗܐ ܒܬ ܗܘܝܐ ܣܒܒ ܩܕ ܐܚܬܘܢ ܒܘܫ ܙܘܕܐ ܠܒܐ ܡܚܕܝܬܘܢ ܩܐ ܚܡܝܬܐ ܕܐܢܝ ܪ̈ܙܐ ܘܪ̈ܝܙܐ، ܛܟܣ̈ܐ، ܛܘܟܣ̈ܐ ܬܫܥܝܬܢܝ̈ܐ ܩܕ ܐܝܬܠܢ ܗܘܝܐ. ܗܘܝܬܘܢ ܒܣܝܡ̈ܐ. ܡܝܩܪܬܐ ܒܝܘܠܝܬ، ܓܘ ܚܘܬܡܐ ܒܥܝܢ ܒܩܪܢ ܡܢܘܟܘܢ، ܗܠ ܐܕܝܐ ܟܡܐ ܙܡܪ̈ܝܬܐ ܙܡܝܪܐ ܝܬܘܢ؟ ܙܡܪ̈ܝܬܐ ܕܩܕ ܦܝܫܐ ܝܢܐ، ܬܢܚ ܠܗ ܡܐܟ CD ܗܘܝܐ، ܒܠܟܐ ܕܩܘܪܒܐ ܕ45 ܕܢ̈ܐ ܗܕܟܐ ܗܘܝ. ܐܡܐ ܙܡܪ̈ܝܬܐ ܕܩܕ ܠܐ، ܗܠܐ ܠܐ ܝܠܗ ܐܬܝ ܓܘ CD ܗܘܝܐ، ܒܠ ܦܝܫܐ ܝܢܐ ܓܘ concert ܙܡܝܪ̈ܐ، ܒܚܫܒܐ ܝܘܢ، ܫܘܢ ܠܝܬ ܠܝ ܪܒܐ ܗܝܡܢܘܬܐ ܕܘܙ ܕܘܙ ܥܠܘܗ، ܒܠܟܐ ܕܗܠ ܩܘܪܒܐ ܕ150 ܕܢ̈ܐ ܐܢܝ ܙܡܪ̈ܝܬܐ ܦܝܫܝ ܗܘܝ ܙܡܝܪ̈ܐ ܩܕ ܓܘ concert ܦܝܫܐ ܝܢܐ ܙܡܝܪ̈ܐ. ܐܡܐ ܗܕܟܐ ܐܚܪܬܐ ܒܥܝ 2000 ܕܢ̈ܐ. ܐܕܝܐ ܓܘ ܚܘܬܡܐ ܐܢ ܛܠܒܚ ܡܢܘܟܘܢ، ܒܕܐܗܐ ܩܠܐ ܒܣܝܡܐ ܕܐܝܬܠܘܟܘܢ، ܚܕ ܡܢ ܕܐܢܝ 2000، ܚܕ ܕܢܐ ܙܡܪܝܬܘܢ ܩܐ ܒܢܝ̈ ܐܘܡܬܢ ܡܘܚܒ̈ܐ، ܩܕ ܩܠܘܟܘܢ ܒܫܡܥܝܘ ܝܢܐ، ܦܪܨܘܦܘܟܘܢ ܒܚܙܝܘ ܝܢܐ، ܐܕ ܡܓܕ ܕܠܐ ܡܫܦܪܬܐ ܒܐܡܪܐ ܝܘܢ، ܐܚܬܘܢ ܚܕܐ ܦܪܨܘܦܬܐ ܝܬܘܢ ܪܒܐ ܪܒܐ ܪܚܫܢܝܬܐ، ܪܒܐ ܐܘܡܬܢܝܬܐ، ܘܒܟܠ ܐܘܪܚܐ ܕܗܘܝܐ ܓܪܘܒܐ ܘܟܠܘܫܐ ܝܬܘܢ ܒܩܠܐ ܕܓܢܘܟܘܢ، ܒܙܡܪ̈ܝܬܐ ܕܐܝܬܠܢ ܒܩܠܐ ܕܓܢܘܟܘܢ ܡܫܡܥܝܬܘܢ ܠܗ ܠܢܬܐ ܕܟܠ ܒܢܝ̈ ܐܘܡܬܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܐܢܐ ܡܒܛܠܒܢ ܚܕܐ ܙܡܪܬܐ ܙܡܪܢܘܟܘܢ ܡܢ ܥܙܝܙܝ ܣܝܪܘܣ ܗܘܪܡܘܙܝ. ܚܕܐ ܡܘܣܝܩܝ ܙܥܘܪܬܐ ܐܝܬܠܗ ܡܚܝܠܐ، ܐܢܐ ܟܘܢ ܠܝܦܬܢ ܒܡܘܣܝܩܝ ܩܐ ܕܝܝ ܚܕܟܐ ܪܒܐ ܚܕܟܐ ܥܣܩܐ ܝܠܗ ܩܕ ܡܨܢ ܙܡܪܢ، ܐܝܢܐ ܚܘܒܐ ܕܡܠܬ ܐܘܚܟܐ ܪܒܐ ܝܠܗ ܩܐ ܕܝܝ، ܠܐ ܬܚܡܢܢ ܩܕ ܠܐ ܒܡܘܣܝܩܝ ܙܡܪܢ، ܒܡܘܣܝܩܝ ܙܡܪܢ. ܡܐ ܗܠܐ ܟܐ ܡܝܩܪܐ ܗܘܪܡܙ ܐܗܐ ܙܡܪܬܐ ܓܢܗ ܙܐ داخلي ܝܠܗ ܓܘܗ، ܓܢܗ ܕܐ زحمت ܓܪܝܫܐ ܝܠܗ ܓܘ ܡܘܣܝܩܝܘ، ܒܙܡܪܚ ܠܗ، ܡܚܝ ܠܗ ܐܢܐ ܚܕ ܒܙܡܪܢ ܠܗ ܚܕ. ܐܗܐ ܡܫܘܚܬܐ ܦܝܫܬܐ ܝܠܗ ܟܬܝܒܬܐ ܒܡܝܩܪܐ ܒܒܓܢ ܠܙܪܝܢ، ܚܕ ܚܘܪܐ، ܚܕ ܪܚܡܐ ܪܒܐ ܣܘܓܘܠ ܩܬܝ، ܐܝܬ ܠܗ ܟܬܒܐ ܕܡܫܘܚܝܬ̈ܐ، ܩܕ ܐܢܐ ܚܕ ܡܣܗܡܐ ܕܓܢܝ ܡܫܘܚܝܬ̈ܗ ܪܒܐ ܟܐ ܡܚܒܢ، ܡܢܕܪܫ ܕܐ ܣܝܥܬܐ ܕܡܪܬܐ ܕܫܡܝܪܢ، ܟܬܒܐ ܕܡܫܘܚܝܬ̈ܐ ܕܥܙܝܙܐ، ܓܢܗ ܗܘܕܪܬܐ ܝܠܗ ܘܡܘܪܝܙܬܐ ܝܠܗ، ܣܘܦܝܬܐ ܝܠܗ ܒܐܝܕܐ ܕܒܢܝ̈ ܐܘܡܬܢ، ܒܗܝܒܝ ܝܘܢ ܚܕ ܝܘܡܐ ܕܡܢܕܪܫ ܫܡܥܢ̈ܐ، ܟܠ ܡܫܘܚܝܬ̈ܗ، ܟܬܒܐ ܕܡܫܘܚܝܬ̈ܗ ܬܦܩܝ ܒܝܗ، ܚܙܝ ܩܕ ܡܫܘܚܝܬ̈ܗ ܪܒܐ ܒܣܝܡ̈ܐ، ܚܕ ܕܢ ܕܐ ܡܫܘܚܝܬ̈ܗ ܐܗܐ ܙܡܪܬܐ ܝܠܗ. ܝܐ ܚܡܬܐ ܕܚܘܠܡܢܝ ܡܠܚ، ܝܐ ܚܡܬܐ ܕܚܘܠܡܢܝ ܡܠܚ، ܩܡܘ ܢܦܝܠܐ ܝܘܢ ܡܢ ܒܠܟ، ܐܡܝܪܟ ܒܬ ܐܬܝܬ ܡܢ ܢܝܣܢ، ܬܫܪܝܢ ܡܚܝܐ ܠܝ ܩܘܡ ܬܠܚ، ܐܡܝܪܟ ܒܬ ܐܬܝܢ ܡܢ ܢܝܣܢ، ܬܫܪܝܢ ܡܚܝܐ ܠܝ ܩܘܡ ܬܠܚ. ܐܓܘ ܛܪܦܐ ܕܬܫܪܝܢ ܗܘܝܢ، ܐܓܘ ܛܪܦܐ ܕܬܫܪܝܢ ܗܘܝܢ، ܓܘ ܚܘܒܟ ܩܝܕܐ ܘܠܝܢ، ܗܠ ܡܢܫܘܩܬܐ ܚܙܝ ܟܡܐ ܨܝܢ، ܝܐ ܚܡܬܐ ܕܚܘܠܡܢܝ ܡܠܚ، ܗܠ ܡܢܫܘܩܬܐ ܚܙܝ ܟܡܐ ܨܝܢ، ܝܐ ܚܡܬܐ ܕܚܘܠܡܢܝ ܡܠܚ. ܐܬܢ ܝܘܬ ܣܒܝܢܐ ܕܒܝܬܝ، ܐܬܢ ܝܘܬ ܣܒܝܢܐ ܕܒܝܬܝ، ܣܦܬܟ ܡܙܝܠܐ ܩܐ ܫܬܝܬܝ، ܐܬܢ ܝܘܬ ܥܠܬܐ ܕܒܝܬܝ، ܝܐ ܚܡܬܐ ܕܚܘܠܡܢܝ ܡܠܚ، ܐܬܢ ܝܘܬ ܥܠܬܐ ܕܒܝܬܝ، ܝܐ ܚܡܬܐ ܕܚܘܠܡܢܝ ܡܠܚ. ܒܝܟ ܚܕܪܐ ܩܨܪܐ ܟܘܚܬܝ، ܡܢܟ ܒܫܩܠܐ ܡܙܐ ܡܫܘܚܬܝ، ܒܝܟ ܒܚܕܪܐ ܩܨܪܐ ܟܘܚܬܝ، ܡܢܟ ܒܫܩܠܐ ܓܢܐ ܡܫܘܚܬܝ، ܐܬܢ ܕܘܝܫܝ ܐܕܢܐ ܦܘܚܬܝ، ܝܐ ܚܡܬܐ ܕܚܘܠܡܢܝ ܡܠܚ، ܐܬܢ ܕܘܝܫܝ ܐܕܢܐ ܦܘܚܬܝ، ܝܐ ܚܡܬܐ ܕܚܘܠܡܢܝ ܡܠܚ، ܐܬܢ ܕܘܝܫܝ ܐܕܢܐ ܦܘܚܬܝ، ܝܐ ܚܡܬܐ ܕܚܘܠܡܢܝ ܡܠܚ. ܗܘܝܬܘܢ ܪܒܐ ܒܣܝܡ̈ܐ ܡܝܩܪܐ ܗܘܪܡܙ. ܡܝܩܪܬܐ ܒܝܘܠܬ، ܐܝܬ ܡܓܕ ܐܙܡܪܬܐ ܕܙܡܝܪܐ ܠܘܟܘܢ ܪܒܐ ܪܒܐ، ܡܗܢܝܢܬܐ ܝܗܘܐ. ܘܒܘܫ ܙܘܕܐ ܒܩܠܐ ܡܗܢܝܢܐ ܕܩܝܬ ܡܝܩܪܐ ܣܝܪܘܣ ܗܘܪܡܙܝ ܡܚܝ ܠܗ ܒܝܕ ܣܢܬܘܪ ܬܢܚ. ܣܢܬܘܪ ܟܐ ܬܢܚ ܠܗ، ܗܐ. ܒܦܘܡܐ ܡܚܝܐ. ܗܐ، ܕܘܙ ܝܠܗ. ܘܡܢܢ ܛܠܒ ܠܗ ܩܕ ܨܘܪܬܗ ܠܐ ܡܚܙܚ. ܕܘܙ ܝܠܗ. ܡܢ ܒܬܪ ܕܐܗܐ ܬܦܩܬܐ ܩܕ ܚܬܡ ܠܗ ܒܬ ܗܡܙܡܚ ܥܡ ܡܝܩܪܐ ܣܝܪܘܣ ܗܘܪܡܙܝ، ܗܘ ܩܘܒܠ ܠܗ ܩܬܢ، ܒܬ ܙܡܪ ܠܢ ܚܕܐ ܙܡܪܬܐ ܪܒܐ ܪܒܐ ܐܘܡܬܢܝܬܐ ܒܫܡܐ ܕܢܝܢܘܐ ܘܚܕ ܗܕܟܐ ܡܢܕܝ. ܒܬ ܗܡܙܡܚ ܥܡܗ. ܠܐܟܐ ܒܥܝܚ ܛܥܢܚ ܡܢܬܐ ܡܢ ܚܘܒܘܟܘܢ ܫܪܝܪܐ. ܒܣܝܡܐ ܪܒܐ. ܗܘܝܬ ܪܒܐ ܒܣܝܡܬܐ. ܐܚܬܘܢ ܗܡܫܐ ܝܬܘܢ ܚܕ ܣܬܘܢܐ، ܚܕ ܫܪܫܐ ܘܚܕ ܟܠܐ ܩܐ ܕܐܗܐ ܐܝܠܢܐ ܓܘܪܐ ܕܐܬܘܪ. ܐܢ ܐܚܬܘܢ ܘܐܝܟ ܕܝܘܟܘܢ ܦܪ̈ܨܘܦܐ ܠܐ ܗܘܝ ܓܘ ܐܘܡܬܐ، ܐܚܢܢ ܕܐܟܝ ܟܐ ܡܨܚ ܐܢܝ ܪ̈ܙܢ ܪ̈ܝܙܢ، ܐܢܝ ܙܡܪ̈ܝܬܢ، ܐܢܝ ܩܝܢ̈ܬܢ ܡܫܡܥܚ ܠܗܘܢ ܐܠ ܢܬܐ ܕܒܢܝ̈ ܐܘܡܬܢ ܒܘܪܒܙܐ ܝܢܐ ܓܘ ܐܪܒܥܐ ܦܢܝ̈ܬܐ ܕܕܘܢܝܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܐܢܐ ܙܐ ܒܥܝܢ ܦܘܫܢ ܒܫܘܢܝܬܐ ܕܐܢ ܡܢ ܐܝܩܪܘܟܘܢ ܘܡܢ ܒܢܝ̈ ܐܘܡܬܝ. ܗܘܝܬܘܢ ܪܒܐ ܒܣܝܡ̈ܐ. ܐܢ ܩܐ ܕܝܝ ܡܚܕ ܒܪܬܐ ܕܐܗܐ ܐܘܡܬܐ ܩܒܠܝܬܘܢ ܠܝ، ܐܘܡܬܝ ܩܒܠܐ ܠܝ، ܝܗܒܐ ܠܝ ܚܕ ܫܘܦܐ ܩܕ ܗܡܫܐ ܗܘܝܢ ܕܦܢܐ ܗܠ ܕܐܝܬܢ ܬܠܝ ܢܦܣ، ܥܡ ܣܡܦܠܚܢ ܩܬܗ، ܛܥܢܢ ܡܢܬܐ ܡܢ ܟܠܘܟܘܢ. ܗܘܝܬ ܒܣܝܡܬܐ، ܒܛܠܒܐ ܝܘܚ ܩܬܟܝ، ܩܐ ܟܠ ܒܢܝ̈ ܒܝܬܟܝ ܚܝܠܐ ܘܚܘܠܡܢܐ، ܗܡܫܐ ܗܘܝܬܘܢ ܣܠܡܬ، ܛܠܢܝܬܘܟܘܢ ܗܘܝܐ ܥܠܘܠ ܡܢ ܪܫܐ ܕܝܠܘܟܘܢ، ܥܠܘܠ ܡܢ ܪܫܐ ܕܟܠ ܗܕܡ̈ܐ ܕܐܗܐ ܐܘܡܬܐ، ܘܦܨܚܚ ܒܝܘܟܘܢ، ܒܩܠܘܟܘܢ، ܒܚܘܒܘܟܘܢ، ܒܡܘܫܚܬܐ، ܒܩܝܢܬܐ، ܒܕܐܗܐ ܩܠܐ ܡܗܢܝܢܐ ܕܐܝܬ ܠܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܒܣܝܡܬܐ ܡܝܩܪܐ ܘܠܘܕܝܐ، ܐܚܬܘܢ ܪܒܐ ܙܚܡܬ ܒܓܪܫܐ ܝܬܘܢ، ܫܡܝܥ ܠܝ ܒܥܝܬܘܟܘܢ، ܬܚܡܢܝܬܘܟܘܢ ܩܕ ܗܡܙܡ ܠܘܟܘܢ ܩܐ ܕܝܢ، ܒܗܝܒܝ ܝܘܢ ܩܕ ܐܢܝ ܕܝܢܐ ܒܝܢܘܟܘܢ ܦܘܠܚܢܐ ܩܕ ܚܙܐ ܠܝ ܟܡܐ ܝܠܝܦ̈ܐ ܕܝܢ ܒܥܝ ܒܚܘܒܐ ܐܝܬ ܠܗܘܢ ܩܕ ܡܢܘܟܘܢ ܫܪܝ ܠܗ ܦܘܠܚܢܐ، ܫܪܝܬܘܢ ܠܗ ܚܕ ܫܘܠܐ ܣܦܪܝܐ ܓܘܪܐ ܓܘ ܕܘܢܝܐ. ܒܗܝܒܝ ܝܘܢ ܩܕ ܡܓܕ ܒܚܕ ܒܐܡܐ ܗܘܝܬܘܢ ܦܪܣܝܬܘܢ ܓܘ ܕܐܗܐ ܕܘܢܝܐ. ܐܚܢܢ ܕܪܒܐ ܒܚܕܐ ܒܝܘܟܘܢ. ܗܘܝܬܘܢ ܒܣܝܡ̈ܐ. ܐܚܢܢ ܘܐܚܬܘܢ. ܗܝ، ܐܚܬܘܢ ܡܘܝܕܠܐ، ܟܠܢ ܡܘܝܕܠܐ، ܟܠܢ ܡܘܝܕܠܐ. ܟܠܢ ܡܘܝܕܠܐ. ܐܝܡܢ ܕܝܗܒܠܢ ܐܝܕܐ ܒܐܝܕܐ، ܐܝܡܢ ܕܐܢܝ ܟܠ ܝܘܡ ܒܐܡܪܐ ܝܘܚ، ܟܠ ܥܕܢܐ ܗܡܙܘܡܐ ܝܘܚ، ܐܢܝ ܚܠܩܝ̈ܬܐ ܕܬܠܝܩܐ ܝܢܐ، ܟܠ ܚܕ ܡܢ ܕܐܗܐ ܫܫܠܬܐ ܝܪܝܟܬܐ ܕܐܝܬܢ ܚܠܩܝ̈ܬܐ ܬܠܝܩܐ ܝܢܐ. ܐܚܢܢ ܐܢܝ ܚܠܩܝ̈ܬܐ ܠܐ ܝܢܐ ܐܣܝܪ̈ܐ ܒܡܘܝܕܠܐ ܦܘܠܛܐ ܕܦܫܡܬܐ. ܐܝܢܐ ܓܪܘܒܐ ܝܘܚ ܐܢܝ ܚܠܩܝ̈ܬܐ ܚܕ ܒܚܕ ܡܫܟܚܚ ܠܗܘܢ. ܘܒܕܐܗܐ ܡܨܥܝܐ، ܒܕܐܗܐ ܓܫܪܐ ܒܪܚ ܝܣܘܪܐ ܒܝܠ ܕܐܗܐ ܘܒܝܠ ܕܐܘܐ، ܒܝܠ ܕܐܗܐ ܐܬܪܐ ܘܐܘܐ ܐܬܪܐ، ܐܗܐ ܡܬܐ ܘܐܝ ܡܬܐ. ܒܣܝܡܬܐ ܪܒܐ ܡܝܩܪܬܐ ܘܝܘܠܬ. ܡܝܪܣܝ ܥܙܝܙܝ.